ເຊັນໂປໂຣ ໃຫ້ຄຸນຄ່າ ໃຫ້ຊີວິດ. ລະເວນເຜົ່າຊົນຄົນໂບລານ. ພະອາທິດດວງກົມໂຕລອຍຜ່ານມ່ານເມກ ແລະ ສາຍໝອກໃນເຊົ້າວັນຕົ້ນໜາວ ເພື່ອແຜ່ລັງສີໄອອຸ່ນໃຫ້ກັບສັບພະຊີວິດໄດ້ອຸ່ນໄອ ທີ່ຕ້ອງຜະຈົນກັບຄວາມໜາວເໜັບເຢັນຍະເຍືອກມາຕະຫຼອດທັງຄືນ. ບົນທາງຫຼວງໝາຍເລກ 13 ຈາກເມືອງປາກເຊ ເຮົາເດີນທາງຂຶ້ນໄປທາງຕາເວັນອອກສຽງເໜືອປະມານ 60 ກິໂລເມດ ຜ່ານເມືອງປາກຊ່ອງ ສອງຂ້າງທາງແມກໄມ້ຂຽວຂະຈີ ປະດັບປະດາດ້ວຍດອກບົວຕອງເຫຼືອງອາຮ່າມ. ຫາກວ່າຜູ້ຊາຍໂສດ ຫຼືວ່າຜູ້ຊາຍທີ່ເປັນຮ້າງ ແມ່ຍິງເຂົາຈະ ເຂົາຊິມາໝາຍໄວ້ ເອົາຄົນໄປມາໝາຍ ແລ້ວກະວ່າພໍຮັກ ຮັກແລ້ວເຂົາຊິຢູ່ນຳກັນ ຢູ່ນອນນຳກັນນີ້ ເປັນເດືອນເປັນປີກໍແລ້ວແຕ່ເຂົາຊິສ່ຽງຄວາມຝັນ. ຖ້າຄວາມຝັນດີເຂົາກໍເອົາກັນເລີຍ ຖ້າຄວາມຝັນບໍ່ດີເຂົາກໍຢ່າ. ເຮົາພູດຄຸຍກັນເຖິງເລື່ອງລາວທີ່ຈະເກັບບັນທຶກປະທັບໄວ້ໃນຫ້ວງຄວາມຮູ້ສຶກທີ່ໄດ້ມາຢ້ຽມເຢືອນບົນເຈົ້າມ້າເຫຼັກສີຂາວ. ຈາກເມືອງປາກຊ່ອງ ເຮົາລ້ຽວຊ້າຍໄປຕາມຖະໜົນລູກລັງທີ່ກຳລັງທຳການບົດອັດ ເພື່ອຕັດເປັນຖະໜົນລາດຢາງມາດຕະຖານໃນອະນາຄົດ. ສາຍລົມໜາວໃນຍາມເຊົ້າ ປະສົມຝຸ່ນຜົງຂອງດິນລູກລັງ ປະທະໃບໜ້າຜິວກາຍ ທຳໃຫ້ເຢັນຍະເຍືອກຈົນດ້ານຊາ. ໃນເຂດນີ້ແມ່ນເຂດດິນນາງາມ ຕາມປະຫວັດຂອງຊົນຊາດລະເວນ ໄດ້ເວົ້າສູ່ຟັງວ່າຄວາມງາມຂອງລາວນີ້ແມ່ນເອົາຜົວເຈັດຄົນ ແຕ່ລະຜົວນີ້ ລາວຢາກໄປນອນນຳໃຜລາວກໍບອກໄວ້ ເວລາລາວຕາຍລາວກໍບອກໄວ້ວ່າ ຄັນລາວຕາຍໃຫ້ຝັງລາວຜູ້ໜຶ່ງ 7 ແມັດ ຂຸດຝັງລາວ. ຜົວທັງເຈັດຄົນກໍຕີນຳ ບໍ່ມີຄວາມອັນນີ້ ອັນນີ້ເສຍໃຈຫຍັງແກ່ລາວ ມັນພໍໃຈກັນເບິດໃນເຈັດຄົນ. ແຕ່ວ່າດິນຕອນນີ້ລາວໄດ້ອະທິຖານໄວ້ວ່າ ຖ້າວ່າເອົາໄປເຮັດຖະໜົນຫົນທາງ ໄປສ້າງໄປສາ ຢູ່ບ່ອນໃດກໍໃຫ້ມີຄວາມຮຸ່ງເຮືອງຈະເລີນຂຶ້ນໄປເລື້ອຍໆ ຕາມບັນດາເຖົ້າແກ່ທາງຊົນຊາດລະເວນ. ນັ້ນຄືຄວາມຮູ້ບົດເບື້ອງຕົ້ນ ກ່ຽວກັບການມີຄູ່ຂອງຍິງສາວຊາວລະເວນ ຊົນເຜົ່າຄົນໂບລານ ທີ່ເຂົາຖືວ່າເປັນແຖບທ້ອງຖິ່ນຂອງນາງງາມ. ຍິງສາວນາງງາມໃນຊົນເຜົ່າສາມາດທີ່ຈະເລືອກສັນຊາຍໜຸ່ມມາເຊີຍຊົມເປັນຄູ່ຄຽງກາຍສົມສູ່ຢູ່ກິນເປັນຜົວເມຍໄດ້ມາກເຖິງເຈັດຄົນ. ນົງຄານສາວນ້ອຍ ຜູ້ເລືອກຊາຍໜຸ່ມທັງເຈັດມາເປັນຜົວ ພໍໃຈທີ່ຈະໄປນອນຄຽງຄູ່ສົມສູ່ກັບຜົວຄົນໄຫນກໍໄດ້. ນາງຜູ້ເປັນເມຍກໍຈະບອກເອົາໄວ້ ໂດຍຜົວທີ່ເຫຼືອຈະໄມ່ມີໃຄກ້າໂຕ້ແຍ້ງ. ຄາເມື່ອນາງຕາຍຈາກໂລກນີ້ໄປແລ້ວ, ນາງຈະສັ່ງໃຫ້ຜົວທັງເຈັດຂຸດຫຼຸມຝັງນາງຄົນລະ 7 ເມດ, ຊຶ່ງຜົວທັງເຈັດຄົນ ພຶງພໍໃຈ ເຫັນດີເຫັນງາມກັບນາງໄປດ້ວຍ. ສ່ວນດິນທີ່ຂຸດຂຶ້ນມາ, ນາງໄດ້ອະທິຖານເອົາໄວ້ວ່າ ຖ້ານຳໄປທຳຖະໜົນຫົນທາງ ຫຼື ສ້າງສິ່ງໃດ ກໍຂໍໃຫ້ມີຄວາມຈະເລີນຮຸ່ງເຮືອງຍິ່ງຂຶ້ນຕະຫຼອດໄປ. ນັ້ນຄືເລື່ອງເລົ່າຂອງຄົນເຖົ້າຄົນແກ່ ຊົນເຜົ່າລະເວນຄົນໂບລານ ທີ່ເລົ່າຂານໃຫ້ໄດ້ຮັບຮູ້ຮັບຟັງເຖິງເລື່ອງລາວຂອງຍິງສາວນາງງາມ ຜູ້ມີຜົວເຖິງເຈັດຄົນ. ເມື່ອໄດ້ຮັບຟັງເລື່ອງລາວຂອງຍິງສາວນາງງາມ ທຳໃຫ້ເຮົານຶກເຖິງພາບຂອງຕຳນານເລື່ອງເລົ່າເມືອງແມ່ໝ້າຍ ທີ່ຜູ້ຍິງເປັນໃຫຍ່ ປົກຄອງດູແລສາລະທຸກສຸກດິບຂອງຜູ້ທີ່ຢູ່ພາຍໃນຄອບຄົວ ທຳໃຫ້ຍິ່ງໜາວເຢັນຍະເຍືອກເຂົ້າໄປອີກ. ເມື່ອເຈົ້າພາຫະນະມ້າສີຂາວພາເຮົາໄຕ່ລະດັບຄວາມສູງຂອງເນີນເຂົາສູງຂຶ້ນໄປເລື້ອຍໆ ບົນເສັ້ນທາງຝຸ່ນຜົງສີແດງທີ່ແສນຈະຂຸຂະ ເໝືອນເສັ້ນທາງເດີນຊີວິດຂອງໃຄບາງຄົນທີ່ໄມ່ເຄີຍລາບລຽບ, ແຕ່ມັນຈະສ້າງຄວາມແຂງແກ່ງບຶກບຶນ ແລະ ໝັ້ນຄົງ ໃຫ້ກັບຜູ້ທີ່ຍ່ຳຢູ່ບົນເສັ້ນທາງນັ້ນ. ແສງແດດເລີ່ມແຜດກ້າ ພໍທີ່ຈະໃຫ້ໄອອຸ່ນຄາຍໜາວໄດ້ ບົນຍອດດອຍພູສູງ ຖືກປົກຄຸມໄປດ້ວຍເໝີຍໝອກອັນໜາວເໜັບທົ່ວທັງຜິວກາຍ. ບ້ານໜອງຂະໜວນ ເມືອງປາກຊ່ອງ ແຂວງຈຳປາສັກ ທີ່ເປັນໝູ່ບ້ານຊົນເຜົ່າລະເວນຄົນໂບລານ ຊຸກຊ້ອນຢູ່ພາຍໃນອ້ອມກອດແຫ່ງຂຸນເຂົາ. ແລກທີ່ໄດ້ສຳຜັດ ຄວາມງຽບເຫງົາ, ອ້າງວ້າງ, ເປົ່າປ່ຽວດຽວດາຍ ເຂົ້າເກາະກຸມໃນຫ້ວງສຳນຶກ. ບ້ານໄມ້ໃຕ້ຖົນສູງ, ຝາໄມ້ຟາກຂັດແຕະ ປູກລຽງລາຍຊ້ອນທັບເປັນໝູ່ໃຫຍ່. ກາງຝາໄມ້ຟາກຂັດແຕະ ເຈາະເປັນຊ່ອງສີ່ຫຼ່ຽມ ເພື່ອເຫຼືອບແລຢ້ຽມມອງຂອງເຫຼົ່າຜູ້ມາເຢືອນ. ແສງແດດສາດສ່ອງສະທ້ອນພື້ນນ້ຳທີ່ໃສລາວແຜ່ນກະຈົກ ແຜວພາວປະດຸດລາວນ້ຳເພັດທີ່ລ້ຳຄ່າ ທີ່ຜູ້ຄົນໃຝ່ຫາຢາກໄດ້ມາຄອບຄອງ. ສາຍນ້ຳໃສບໍລິສຸດຈາກລຳຫ້ວຍ ໄຫຼເອື່ອຍຫຼໍ່ລ້ຽງຜອງຊົນຄົນລະເວງ ຈາກລຸ້ນສູ່ລຸ້ນ ຈາກຍຸກຕໍ່ຍຸກ ໄດ້ສືບສານວ່ານເຄືອ ເພື່ອເຜົ່າພົງຄົງຢູ່ຕະຫຼອດໄປ. ກະແສທານໄຫຼຫຼັ່ງຈາກເໜືອສູ່ໃຕ້ ເອື້ອໜູນເກື້ອກູນສູ່ຜອງເຫຼົ່າຊົນ ທົ່ວເຂດເວດວົງດຳລົງໄວ້ຄົງຢູ່ ຄູ່ຜືນປ່າງາມຊື່ນາມຄົນລະເວງ. ເວລາຄົນເຈັບຄົນປ່ວຍນີ້ ໝາຍຄວາມວ່າຄົນເຈັບຄົນປ່ວຍນີ້ ໄດ້ຍິນວ່າເອົາເຮັດຈັ່ງໃດ ຄືຈັ່ງວ່າໃສ່ເລືອດໄກ່ເລືອດ ຄົນເຈັບຄົນປ່ວຍ ຄັນວ່າສະໄໝນີ້ບໍ່ປານໃດຄືແຕ່ກີ້ນີ້ ມີແຕ່ວ່າ ຄືໃຫ້ເວົ້າເລື່ອງແຕ່ກ່ອນໆນະ ແຕ່ກ່ອນໆ ມີແຕ່ວ່າຄັນວ່າເຈັບແບບວ່າ ຄົນລາວສະໄໝນີ້ວ່າກະເພາະວ່າແຕ່ມັນເຈັບມັນຍຶງຂຶ້ນ ກະບາງເທື່ອກະເອົາເລືອດໄກ່ເອົາຫຍັງທາບໍ ຫຼືວ່າເວລາລູກໄຂ້ ໄຂ້ບໍ່ເຊົາ ຄັນເວລາເຊົາກະເອົາທາແບບວ່າມັນຂາດເລືອດເທົ່ານັ້ນດອກ ເຂົາປ່ຽນເລືອດຊື່ໆ ເທົ່ານັ້ນ. ຄັນຈຳເປັນວ່າໄກ່ບໍ່ຢູ່ ກະຈຳເປັນເອົາໝູ ສົມມຸດວ່າຄົນອັນອອກລູກ ມັນເລືອດອອກຫຼາຍ ຄືເມຍຂ້ອຍ ເຈົ້າຕ້ອງໄດ້ຂ້າໝູ ທາເລືອດ ປ່ຽນເລືອດໃຫ້ມັນມາຄືນ ຄືເລືອດນີ້ທານຳໂຕເລີຍ ທານຳໂຕ ບໍ່ໄດ້ກິນ ມີແຕ່ທາຊື່ໆ ຈັກມັນຊິເຂົ້າຈັກບໍ່ ຫາກດີເດ້. ນັ້ນຄືເລື່ອງລາວການຮັກສາຕົວຈາກໂລກໄພໄຂ້ເຈັບ ທີ່ສະຫາຍຊົນເຜົ່າຄົນລະເວງໄດ້ບອກເລົ່າເຖິງວິຖີຊີວິດ ແລະ ພູມປັນຍາຂອງເຫຼົ່າບັນພະບຸລຸດຂອງເຂົາ ທີ່ບອກກ່າວເລົ່າຂານກັນມາຕັ້ງແຕ່ໂບລານນະການຄັ້ງເກົ່າກ່ອນ. ບ້ານທີ່ໄຮ້ຄົນ ເໝືອນບ້ານທີ່ໄຮ້ຊີວິດ, ປຽບປະດຸດດັ່ງຜູ້ທີ່ໄຮ້ຄູ່ ຍ່ອມໄຮ້ຈິດວິນຍານ, ຂາດຄວາມສົມດຸນໃນຊີວິດ. ແມ້ຈະຢືນຕະຫງ່ານບຶກບຶນ, ແຕ່ກໍໄຮ້ຊຶ່ງຄວາມສະຫງ່າງາມ. ເຊກເຊັ່ນ ໝູ່ບ້ານເຜົ່າຊົນລະເວງຄົນໂບລານ ທີ່ພວກເຂົາຕ້ອງເຂົ້າໄຮ່ເຂົ້າສວນຕັ້ງແຕ່ຍາມເຊົ້າເຖິງຍາມເຢັນ, ຖິ້ມບ້ານໃຫ້ຢືນປ່ຽວເຫງົາດຽວດາຍກາງຂຸນເຂົາ. ມັນແຂ່ງຂັນກັນແບບວ່າ ແຂ່ງກັນແບບວ່າ ຜູ້ຊາຍຝ່າຍໜຶ່ງ ແມ່ຍິງຝ່າຍໜຶ່ງ ຈັ່ງຊັ້ນບໍ? ວ່າເຈົ້າກັບຂ້ອຍຄັນເກັ່ງ ແຕ່ວ່າຜູ້ຊາຍເຈົ້າເກັ່ງ ແຕ່ແມ່ນ ເອົ້າ ມາປາດ ເກົ່າມັນເປັນຈັ່ງຊີ້ ຕາມໄດ້ຍິນເຂົາເວົ້າ ຈື່ແນ່ບໍ່ແນ່ນະ ບາງບ່ອນກໍຈື່. ສະເພາະວ່າກ່ອນອື່ນໝົດ ເຂົາຊິຕີຄັນຄູໜອງອັນນີ້ນີ້ ເຂົາຢາກໄດ້ປາເຄັງຄຳ. ໂອ້. ມັນມີປາເຄັງຄຳບາດນີ້. ເປັນຫຍັງຈະວ່າຊັ້ນ ສະໄໝນັ້ນລະກະວ່າຄົນຫັ້ນ ສິ້ນຕາມໜ້າ ຜ້າຕາມຫຼັງວ່າຊັ້ນຊະ. ຜູ້ຍິງຄັນວ່າອັນນ່າ ນຸ່ງສິ້ນກະພີ ເສື້ອກະບໍ່ມີ. ເວົ້າເລື່ອງສິ້ນຊ່ຳນີ້ເລີຍລະ. ບາດນີ້ລະກະແບ່ງກັນບາດນີ້. ອັນນັ້ນເບື້ອງໂຕຄັນຄູໂຕສຸດນີ້ກະແມ່ນຂອງຜູ້ຍິງ. ໂອ້ ໂຕນີ້ ຂອງແບ່ງກັນເດ້ ມັນຊິແບ່ງກັນ ຖືວ່າຊິປານເອົາປາເຄັງຄຳຫັ້ນນະ. ໂອ້. ເບື້ອງໂຕບໍ່ສຸດແມ່ນຂອງຜູ້ຊາຍເຮົາບາດນີ້. ຄັນເມື່ອວ່າເບື້ອງຜູ້ຊາຍເຮົາກະວ່າ ເປັນຫຍັງຈະວ່າບໍ່ສຸດບາດນີ້? ເພິ່ນເຫັນວ່າຜູ້ຍິງຫັ້ນປະເປື່ອຍ ມັນກະເອົາຂີ້ຕົມແກງໃສ່ ແກງໃສ່ບາດນີ້ນະ. ບາດນີ້ພວກແມ່ຍິງມັນມີປັນຍາໄດ໋ບາດນີ້ ມັນເອົາຂີ້ຕົມມັນກະຕີຄັນຄູໄປເລີຍບາດນີ້. ກະເລີຍຈອດເບື້ອງຜູ້ຍິງ ເບື້ອງຜູ້ຊາຍເຮົາມັນບໍ່ຈອດບາດນີ້. ໂອ້ ຫັ້ນນະ. ຈັ່ງວ່າກ່ອນອື່ນໝົດວ່າມັນສຸດຊ່ຳນີ້ ເຂົາເອີ້ນອີສັງລະ ສະໄໝອັນນ່າ ຄົນແປດສອກຫັ້ນນະ. ນັ້ນຄືຕຳນານເລື່ອງເລົ່າຂອງຊົນເຜົ່າລະເວງຄົນໂບລານ ເລື່ອງການແຂ່ງຂັນປັ້ນຄູນ້ຳລະຫວ່າງຍິງກັບຊາຍ ເພື່ອຈັບປາໝໍທອງຄຳ ຈົນເກີດຄັນດິນກາຍເປັນຫີນໃນປັດຈຸບັນ. ວ່າໜອງໂຕນີ້ອາຍຸນີ້ປະມານຈັກປີ? ໂອ້ ເປັນພັນເລີຍເນາະ. ຂ້ອຍຢາກວ່າເປັນພັນໝົດແຫຼະ ພັນ 2,000 ປີ. ແຕ່ບ້ານເຮົາມັນຢາກເຂົ້າ 200 ປີແຫຼະ. ພ້ອມຫຍັງເຈົ້າບອກນະ? ພ້ອມທາດພະນົມນີ້ແຫຼະ. ໜອງໂຕນີ້ນະ. ອັນດຽວກັນ ຄືກັນກັບທີ່ເຂົາເອົາມາຂູນເນາະ ມາຂູນເປັນທາງເນາະ ເປັນຄັນຝາຍ ຄັນ ດຽວນີ້ມັນກາຍເປັນຫີນເບິດເນາະ. ແມ່ນແຫຼະ ກາຍເປັນຫີນເບິດ ຄືວ່າກາຍເປັນຫີນແນວນີ້ ເຂົາເອີ້ນວ່າຫີນນະ ຫີນ ແຕ່ວ່າຫີນແຂງເລີຍລະ ແຂງເລີຍໂລດແຫຼະ ແຂງເລີຍ. ແຕ່ວ່າຄົນທີ່ເອົາມາທຳນີ້ ແຕ່ກີ້ກໍບໍ່ຮູ້ວ່າມັນເອົາຫີນ ຫຼືວ່າເອົາດິນມາເຮັດນະ. ແຕ່ວ່າມາອ່ານເບິ່ງແລ້ວນີ້ ຄັນຊິວ່າເອົາດິນມາເຮັດ ມັນກໍເປັນຫີນ ເອົາດິນມາເຮັດກໍເປັນຫີນ ແຕ່ວ່າໂຕນີ້ມັນກໍຖືວ່າຫາເບິ່ງໄດ້ຍາກວ່າຊະ ຫາເບິ່ງໄດ້ຍາກ. ນີ້ບ່ອນນັ້ນ ທຳອິດປາກແຂ້ງຄຳມັນຢູ່ເບື້ອງນີ້ນີ້ ນີ້ມັນເຕັ້ນອອກບ່ອນຫັ້ນແດ່ ມັນເຕັ້ນອອກເບື້ອງນີ້ ຈັ່ງວ່າເຂົາຊິປານຕັດນີ້ ເຂົາຊິສະນີ້ ກໍເລີຍບໍ່ຈອດ. ຫັ້ນແດ່ບ່ອນປາກແຂ້ງຄຳໂດດອອກ ມັນເປັນຮ່ອງເລີຍ. ຄືເວົ້າເລື່ອງໂຕນີ້ເນາະ ໂຕນີ້ຄືເປັນຫຍັງເຂົາເຈົ້າ ປະເພນີຄືຈັ່ງແບບວ່າເຮັດນີ້ ເປັນຫຍັງແຕ່ໃນປ່າຊ້ານີ້ ຄືແບບວ່າເຮັດເຮືອນໃຫ້ສົບ ໃຫ້ເຮັດໃຫ້ຄົນຜູ້ຕາຍຢູ່ນີ້ ເປັນຫຍັງເຂົາເຈົ້າຈັ່ງເຮັດດີ? ໂອ້ຍ ກ່ອນອື່ນໝົດຊິເຮັດຄືຈັ່ງຊີ້ເນາະ ມັນກະແບບວ່າມັນກະອີງຕາມວ່າຜູ້ກ່ຽວວ່າຊັ້ນຊະເນາະ ຄວາມຮັກແພງ. ໜຶ່ງ ແລ້ວເວົ້າວ່າຄວາມເຮົາອັນມາເບິ່ງໃນໄລຍະເບື້ອງຕົ້ນທີ່ລາວປະພຶດຕອນລາວຍັງເປັນຄົນວ່າຊັ້ນຊະ ຖືວ່າລາວເຮັດໄດ້ສ້າງໄດ້ກະ ໂອ້ ບາດລາວລົ້ມຫາຍຕາຍຈາກ ແລ້ວກະຊິເຮັດແບບມັນບໍ່ຄວນບໍ່ຄື ມັນກະບໍ່ຈົບບໍ່ງາມຫັ້ນນະ ວ່າຊັ້ນດອກ. ໂອ້ ແຕ່ວ່າມັນກະຄືກັນກັບອັນຄົນລາວທົ່ວໄປ. ຄືຄົນລາວທົ່ວໄປນີ້ໝາຍຄວາມວ່າ ແຕ່ວ່າມັນກະຜິດ ແຕ່ປະເພນີຄົນລະຢ່າງ. ແມ່ນແຫຼະ ຄືກັນກັບຄົນລາວ ຄົນລາວລຸ່ມ ຄົນລາວລຸ່ມນີ້ຄືພໍ່ແມ່ຕາຍ ຫຼືຜູ້ຮັກແພງຕາຍ ເພິ່ນກະຊິມີການແຈກທານ ຄືໃຫ້ສົມຖານະ ກະແນວມັນແຫຼະ ໃຫ້ສົມຖານະ ໃຫ້ສົມຖານະ ມັນກະຄືກັນ ແຕ່ວ່າໂຕນີ້ມັນເປັນປະເພນີຂອງໄອ້ເຜົ່າໜຶ່ງ. ຄວາມຕາຍເປັນອະມະຕະ ເປັນສັດຈະທຳຂອງສິ່ງມີຊີວິດທີ່ຈະຫຼີກລີ້ໜີໄມ່ພົ້ນ. ຄືການຕາຍຢູ່ເນາະ ແຕ່ວ່າມີເຜົ່າໃດທີ່ວ່າແບ່ງສົມບັດໃຫ້ ແບ່ງສົມບັດໃຫ້ຄືກັນກັບແບບວ່າ ຄືເປັນເຮືອນນີ້ ເປັນເຮືອນກໍມ້າງເຮືອນໃຫ້ເປັນບາງສ່ວນ ແລະມີຫຍັງມີຄືກັນກັບໝູ ໝາ ເປັດ ໄກ່ ທີ່ວ່າອັນນັ້ນກໍແບ່ງໃຫ້ກັນ ຄືເປັນພວກຂອງໃຊ້ ຄືລົດຖີບລົດຫຍັງນີ້. ໂຕນີ້ມັນເປັນຈັ່ງຊີ້ ໂຕນີ້ແລ້ວກໍເວົ້າວ່າເລື່ອງຊັບສົມບັດນີ້ເນາະ ເວົ້າເລື່ອງຜູ້ຕາຍກັບຜູ້ຍັງແບ່ງກັນແມ່ນບໍ່? ນີ້ລະ ສົມມຸດວ່າມັນເປັນຈັ່ງຊີ້ ຄັນວ່າຜູ້ຕາຍໄປແລ້ວນີ້ ສົມມຸດວ່າຊັບທີ່ວ່າ ຊັບສົມບັດທີ່ວ່າເຮົາໝູນໃຊ້ໃນຊ່ວງໄລຍະທີ່ລາວຕາຍ ມັນເປັນຂອງລາວ. ສົມມຸດວ່າງົວບໍ ຄວາຍບໍ ເຮົາກິນໃນຕອນນັ້ນຫັ້ນນະ. ໂອ້ ເປັນຂອງລາວ. ເປັນຂອງລາວໝົດ. ຫຼືວ່າສົມມຸດວ່າ ໂອ້ ລົດຖີບເນາະ ລົດຖີບໂຕນີ້ລາວມັກຂີ່ ສົມມຸດວ່າຊັ້ນຊະ ກໍສົ່ງໃຫ້ລາວຊະ. ໂອ້ ວິທະຍຸໜ່ວຍນີ້ລາວມັກຟັງວ່າຊັ້ນ ກໍໃຫ້ລາວຫັ້ນນະ. ກະເງິນເປັນເງິນເກົ່າເງິນຫຍັງ ກະສົມມຸດວ່າມັນມີ ຫາກສະໄໝນີ້ມັນບໍ່ຢາກຄືສະໄໝແຕ່ເກົ່າດອກ. ຫາກໃຫ້ຢູ່ ສົມມຸດວ່າເງິນຫ້າງເງິນຫຼຽນບໍ ຄັນດຽວນີ້ເປັນຄຳເປັນຫຍັງນີ້ຍາກແລ້ວ ເຂົາບໍ່ໃຫ້. ຄັນແຕ່ກີ້ເຂົາໃຫ້ແທ້. ມານີ້ຄືກັນນີ້ ຄືກັນທີ່ການເອົາຂອງທີ່ວ່າຂອງໃຊ້ເນາະໄປໃຫ້ ຄືເອົາໄປໃຫ້ຜູ້ຕາຍໃນປ່າຊ້າ ຄືທີ່ປຸກເປັນນີ້ແຫຼະ ກະຄືຄົນໃດຄົນໜຶ່ງທີ່ຄືມີການໄປລັກຂະໂມຍເອົາອອກມາຢູ່ ຫຼືວ່າເປັນຈັ່ງໃດ? ກໍມີຫັ້ນແຫຼະ ຄືເປັນ ເປັນເງິນເປັນຫຍັງເຂົາເອົາໄດ້ ເຂົາກໍເອົາຫັ້ນແຫຼະ. ຄືຜູ້ທີ່ວ່າຫານໄປເອົາ ຫານໄປເອົາ ແລ້ວກໍບໍ່ຖືຫຍັງ ບໍ່ຖືວ່າມັນຜິດປະເພນີ ບໍ່ຖືວ່າມັນເປັນການ ເປັນເຂັດເປັນຢຳ. ນີ້ເຂົາບໍ່ຢ້ານ ເຂົາກໍເອົາມາແມ່ນບໍ່? ເຂົາເອົາແທ້ໂຕນີ້. ຖ້າວ່າອັນນ່າເຈົ້າຂອງເກົ່າ ອັນນ່າລູກເຕົ້າພີ່ນ້ອງເຂົາຮູ້ ເຂົາປັບໃໝ. ຫ້ວຍ ແນວມັນແລ້ວເວີຍ. ຄືກັນກັບລົດຖີບເນາະ ອີ່ຫຍັງນີ້ລະ ຄືເອົາໄປໃຫ້ຜູ້ຕາຍແລ້ວ ໃຫ້ຜູ້ຕາຍແລ້ວ ຖ້າເຫັນຄົນໃນບ້ານ ຫຼືວ່າຄົນຂ້າງໃນບ້ານອື່ນມາເອົາ ເຮົາເຫັນນີ້ ເຮົາກໍ ຕີໄດ້ບໍ່ ທ້ວງໄດ້ບໍ່? ຊິບໍ່ໄດ້ຈະໄດ້ ຈົນຈັບໃສ່ຄຸກວ່າ. ໂອ້ ໂຕນີ້ເນາະ ມັນເປັນ ຖືວ່າຂະໂມຍ ຂະໂມຍຂອງ ຂະໂມຍຂອງຄົນຕາຍ. ຂະໂມຍຂອງເຂົາທີ່ເອົາເຂົາໄປໃຫ້ພໍ່ແມ່ ໃຫ້ລູກໃຫ້ເຕົ້າເຂົາ. ການຕາຍຄືການພລັດພຣາກທີ່ແສນຈະເຈັບປວດ ທຸກທໍລະມານທີ່ສຸດ ແລະ ເປັນທີ່ຂະຫຍາດກົວຂອງມະນຸດແທບຈະທຸກຜູ້ທຸກຄົນ. ເປັນທີ່ເສົ້າໂສກອາດູນຂອງຄົນທີ່ຢູ່ຂ້າງຫຼັງກັບການສູນເສຍບຸກຄົນອັນເປັນທີ່ຮັກ, ເປັນທີ່ເຄົາລົບ. ທຸກຢາດຢົດນ້ຳຕາທີ່ໄຫຼລິນ ເປັນເຄື່ອງຢືນຢັນສະແດງໃຫ້ເຫັນວ່າ ເຂົາອາໄລອາວອນກັບບຸກຄົນທີ່ພັດພຣາກຈາກເຂົາໄປຢ່າງໄມ່ມີວັນກັບ. ເມື່ອມີການຕາຍເກີດຂຶ້ນ, ກໍຍ່ອມມີການຈັດການສົບຕາມຂະໜົບທຳນຽມປະເພນີ ທີ່ສືບສານ ແລະ ປະຕິບັດກັນມາຕັ້ງແຕ່ຄັ້ງໂບຮານະການ ຕາມແຕ່ລະທ້ອງຖິ່ນ ແລະ ຊາດພັນທີ່ແຕກຕ່າງກັນອອກໄປ. ເໝືອນດັ່ງເຊັ່ນ ເຜົ່າຊົນລະເວນຄົນໂບຮານ ທີ່ມີພິທີກຳປະເພນີການຈັດງານສົບຂອງພວກເຂົາ ທີ່ແຕກຕ່າງອອກໄປຈາກຊາດພັນຊົນເຜົ່າອື່ນໆເຊັ່ນກັນ. ເນື່ອງຈາກເຜົ່າຊົນລະເວນຄົນໂບຮານ ເຂົາຍັງມີຄະຕິຄວາມເຊື່ອນັບຖືຜີເປັນສາສະໜາ ເປັນຫຼັກໃນການດຳເນີນຊີວິດ. ພິທີກຳປະເພນີງານສົບຂອງພວກເຂົາຈຶ່ງເປັນໄປເພື່ອຄົນຕາຍເທົ່ານັ້ນ. ຊັບສົມບັດສິ່ງຂອງ, ໝູໝາກາໄກ່ ທີ່ຄົນຕາຍສ້າງສົມເອົາໄວ້ເມື່ອຄາວມີຊີວິດ ຈະຖືກແບ່ງປັນຄົນລະຄຶ່ງກັບຄົນທີ່ເປັນທີ່ຍັງມີຊີວິດຢູ່, ແລ້ວນຳສິ່ງຂອງຕ່າງໆເຫຼົ່ານັ້ນມາຖິ້ມໄວ້ທີ່ໄວ້ສົບຂອງຄົນຕາຍ, ຊຶ່ງຈະໄມ່ມີການເຜົາ ແລະ ຝັງ. ໂດຍເຂົາຈະຂຸດຫຼຸມເອົາໄວ້ດ້ານລ່າງໂລງສົບ, ໃຊ້ໄມ້ຄາດໄວ້ທີ່ປາກຫຼຸມເພື່ອວາງໂລງສົບ, ແລ້ວສ້າງຕູບ ຫຼື ຫຼັງຄາຄຸມເອົາໄວ້, ໃຊ້ໄມ້ລະແນງຕີລອບປິດໄວ້ຢ່າງມິດຊິດ. ສິ່ງຂອງທີ່ແບ່ງປັນຈະຖືກນຳມາຖິ້ມໄວ້ລອບໆ ຫຼື ເກັບໄວ້ພາຍໃນຕູບທີ່ເຂົາສ້າງຄຸມໂລງສົບເອົາໄວ້. ເປັນໝໍ້ເປັນໄຫ ສິ່ງທີ່ວ່າມັນແບບວ່າຄືຂ້ອຍເວົ້າຫັ້ນນະ ແບບວ່າທີ່ວ່າມັນສຳຄັນເດີ ເລື່ອງໄຫນີ້ຊິເລົ່າສູ່ຟັງເດີ. ໄຫຄົນຕາຍນີ້ເດີ ນັບແຕ່ບ່ວງ ບ່ວງ ຖ້ວຍ ໝໍ້ ສ່ຳວ່າເທົ່າທີ່ວ່າເຄື່ອງເຮົາໃຊ້ໃນເວລາເຮົາເປັນຄົນຫັ້ນນະ ມີດພ້າ ມີໝົດ ມີໝົດຄົບ ນອກຫຼີກຈາກມີແຕ່ເບັດບໍ່ໃຫ້. ໂອ້ ເບັດມັນເປັນຫຍັງ? ເບັດຄະລຳ ເບັດຖືວ່າມັນ ອັນນ່າ ຕາມເຂົາເລົ່າສູ່ຟັງນີ້ ເຂົາວ່າມັນສິດເອົາຂວັນເຮົາ ແຕ່ວ່າບໍ່ໃຫ້ເບັດຫັ້ນນະ. ຄືຢ່າງອື່ນໃຫ້ເບິດ ຄື ຢ່າງອື່ນແມ່ນໃຫ້ໝົດ ເປັນຜ້າຫົ່ມຜ້າປົກອື່ນໆ ສ່ຳເທົ່າທີ່ວ່າເຮົາເຄີຍໃຊ້ວ່າຊັ້ນຊະ. ສິ່ງຂອງທີ່ແບ່ງປັນໃຫ້ຄົນຕາຍ ເຂົາຈະແບ່ງໃຫ້ທຸກຢ່າງ ເວັ້ນເອົາໄວ້ແຕ່ເບັດຕົກປາ ເຂົາຈະໄມ່ແບ່ງໃຫ້ ເພາະມັນຈະຄະລຳ ຫຼື ໝາຍເຖິງການຜິດຮີດຜິດຄອງ ເນື່ອງຈາກເຂົາຖືວ່າ ເບັດຈະໄປເກາະກ່ຽວເອົາຂວັນຂອງຄົນເປັນ ຊຶ່ງມັນຈະທຳໃຫ້ຄົນທີ່ຢູ່ຂ້າງຫຼັງຢູ່ຢ່າງໄມ່ເປັນສຸກ ເຈີແຕ່ສິ່ງເລວຮ້າຍຢູ່ຕະຫຼອດເວລາ. ຊັບນີ້ເນາະ ຖືວ່າຊັບທີ່ວ່າຄືລົດຖີບເນາະ ສົມມຸດວ່າໃນຊ່ວງໄລຍະທີ່ວ່າລາວຍັງເກີດເປັນຄົນ ລາວມັກຂີ່ລົດຖີບ ກໍຈຳເປັນໃຫ້ລາວ ແລະ ນອກຈາກນັ້ນອີກ ແລ້ວກະເວົ້າເລື່ອງສິ່ງຂອງອື່ນໆ ເທົ່າທີ່ວ່າເຄີຍດຳລົງຊີວິດໃນເຮົາຍັງເປັນຄົນ ກໍຕ້ອງໄດ້ແບ່ງໃຫ້ລາວ. ແບ່ງໃຫ້ເທົ່າທີ່ເຮົາມີ. ເທົ່າທີ່ເຮົາມີ ນັບແຕ່ເປັນໝໍ້ແຫກແຕກກະໂປະ ເປັນໄຫ ເປັນຫຍັງ ເປັນກັບ ຄືເຫັນຈັ່ງຊີ້ນີ້ແຫຼະ ເປັນສະຫວອກສະວິງ ເປັນອັນນ່າ ກະບຽນກະຫຍັງ ມີໝົດຄົບຕາມເທົ່າທີ່ວ່າເຮົາຍັງເກີດເປັນຄົນວ່າຊັ້ນຊະ. ອັນນີ້ຕົວໜຶ່ງ. ຕົວສອງລະວ່າ ເມື່ອວ່າຈັ່ງຊີ້ເນາະ ມັນ ເຮົາວ່າເຮັດປ່າຊ້າຈັ່ງຊີ້ ຄົນຕາຍເຮົາມັນຢູ່ເທິງນະ ຢູ່ເທິງ ຢູ່ລຸ່ມເຮົາຂຸດຂຸມ ຖືວ່າຄົນຕາຍມັນຢູ່ເທິງ ບາດນີ້ຖືວ່າມັນຜຸມັນລົງແລ້ວກະລົງດິນ ມັນບໍ່ແມ່ນວ່າຊິຖົມ ບໍ່ແມ່ນເດ້. ບໍ່ໄດ້ເຜົາ. ບໍ່ໄດ້ເຜົາອີກ. ແລ້ວກະເອົາມາໄວ້ຈັ່ງຊີ້ ຖືວ່າການຈົບເລີຍບໍ່ ຫຼືວ່າມີການເອົາຂຶ້ນທຳບຸນຢູ່ ຫຼື? ຈົບເລີຍ. ຈົບເລີຍ. ແມ່ນແຫຼະ ເວົ້າເລື່ອງ ເວົ້າອັນນ່າ ເລື່ອງບຸນ ແລ້ວກະເວົ້າເລື່ອງອັນນ່າ ຮີດ ຄັນວ່າສົມມຸດວ່າເຮົາເຮັດຜິດເນາະ ເພິ່ນທ້ວງ ເຮົາຕ້ອງໄດ້ແກ້ ຄັນເພິ່ນບໍ່ທ້ວງ ເຮົາບໍ່ໄດ້ເຮັດຫຍັງ ຫັ້ນນະ. ກໍຕາມຄວາມເຊື່ອ. ແມ່ນແຫຼະ ກ່ອນອື່ນໝົດວ່າເຮົາຊິຮູ້ວ່າເຮົາຜິດເນາະ ເຮົາກໍຫາໝໍ ໝໍມາເບິ່ງ ໝໍ ໂອ້ ຜິດຈັ່ງຊີ້ຈັ່ງຊັ້ນ ມັນທ້ວງຈັ່ງຊີ້ຈັ່ງຊັ້ນ ແລ້ວກໍເມື່ອໝໍທ້ວງແລ້ວວ່າ ແລ້ວກໍເຮົາເອົາອັນນ່າ ຄົນເກົ່າແກ່ມາປຶກສາ ໂອ້ ມັນເໝາະສົມເນາະ ເມື່ອວ່າມັນເໝາະສົມແລ້ວ ເຮົາຈັ່ງເຮັດ. ສ່ວນສັດລ້ຽງທີ່ມີຊີວິດ ໄມ່ວ່າຈະເປັນວົວ ຄວາຍ ໝູ ເຫັດ ເປັດ ໄກ່ ທີ່ແບ່ງປັນໃຫ້ຄົນຕາຍ ເຂົາຈະຂ້າທັງໝົດ ແລ້ວນຳມາເປັນອາຫານຂອງຄົນເປັນທີ່ຢູ່ເບື້ອງຫຼັງ ຊຶ່ງເຂົາຈະຖືວ່າເປັນການແບ່ງປັນໃຫ້ກັບຄົນຕາຍແລ້ວ. ພໍ່ຜູ້ໃຫຍ່ໄດ້ເລົ່າໃຫ້ຟັງອີກວ່າ ບາງທີ່ບາງແຫ່ງເຖິງຂະໜາດແບ່ງບ້ານກັນເປັນຫຼັງໆ, ລົດຍົນ ລົດມໍເຕີໄຊກັນເປັນຄັນໆ, ປ່າຊ້າ ຫຼື ສະຖານທີ່ທີ່ຈະເອົາສົບຄົນຕາຍມາໄວ້ ເຂົາຈະແບ່ງອອກເປັນສອງສ່ວນ ຄືຄົນຈົນກັບຄົນລວຍ ເຂົາຈະແບ່ງກັນໄວ້ຄົນລະສະຖານທີ່ ຈະໄມ່ປະປົນກັນເລີຍ. ພະອາທິດສີແດງດວງກົມໂຕ ຜຸດໂຜ່ຂຶ້ນເໜືອໝູ່ແມກໄມ້ບົນຍອດດອຍສູງຂອງເຜົ່າຊົນລະເວນຄົນໂບລານ. ແມ້ການເວລາຈະເຄື່ອນຄລ້ອຍຜັນຜ່ານໄປຕາມດວງຕາເວັນ, ແຕ່ພວກເຂົາເຜົ່າຊົນລະເວນຄົນໂບລານ ກໍຍັງຄົງຮັກສາວິຖີຊີວິດດັ້ງເດີມຢູ່ຢ່າງຄົງໝັ້ນ, ໄມ່ວິ່ງໄປຕາມກະແສໂລກພາຍນອກ. ພາບຂອງຜູ້ຍິງຕຳເຂົ້າເປືອກໃຫ້ເປັນເຂົ້າສານ ເພື່ອນຳມາຫຸງຫາເປັນອາຫານ ກໍຍັງມີໃຫ້ເຫັນຢູ່ທົ່ວໄປ. ສຽງສາກກະທົບເມລັດຂ້າວພາຍໃນຄົກດັງຕຶກຕັກ, ສຽງກະດົ້ງຝັດຂ້າວດັງຊວບຊາບ ມີໃຫ້ໄດ້ຍິນໄດ້ຟັງຢູ່ຕະຫຼອດເວລາ. ເມັດເຂົ້າສານທີ່ກະເທາະເປືອກອອກ ແມ້ຈະໄມ່ຂາວເໝືອນເຂົ້າສານໃນເມືອງ, ແຕ່ກໍມາກມາຍ ແລະ ປ່ຽມລົ້ນດ້ວຍສານອາຫານທີ່ມີຄຸນຄ່າຕໍ່ຮ່າງກາຍຂອງພວກເຂົາເປັນຢ່າງຍິ່ງ. ລົດຊາດຫອມກຸ່ນ ອະເລັດອະລ່ອຍ ກິນໄມ່ຮູ້ຈັກອີ່ມ, ແມ້ຈະເປັນພຽງຂ້າວເປົ່າກັບນ້ຳປາພິກຜົງ, ເໝືອນກັບທີ່ພວກເຂົາພູດກັນວ່າ ຂ້າວມີຢາງ, ຊຶ່ງແຕກຕ່າງກັບເຂົ້າສານໃນເມືອງທີ່ຂາວສວຍແຕ່ໄຮ້ຄຸນຄ່າ. ດັ່ງຄຳພູດທີ່ມີຄົນເຄີຍພູດວ່າ ສວຍແຕ່ຮູບ ຈູບໄມ່ຫອມ ເຊັ່ນໃດກໍເຊັ່ນນັ້ນ. ຊຶ່ງມັນເປັນພຽງແຄ່ກາກ ແລະ ເສດແປ້ງທີ່ພວກເຂົາໄດ້ເສບໄດ້ກິນເຂົ້າໄປ ເພື່ອໃຫ້ໜັກທ້ອງພຽງແຄ່ນັ້ນເອງ. ຄຸນຄ່າສານອາຫານຖືກໂຮງສີທີ່ເປັນເທັກໂນໂລຢີຂອງຄົນເມືອງຂັດສີເອົາອອກຖິ້ມໄປໂດຍເປົ່າປະໂຫຍດ, ພຽງເພື່ອຈະໄດ້ເຫັນຮູບລັກທີ່ຂາວສວຍຖືກໃຈ, ສະໜອງຄວາມຕ້ອງການຂອງຕົວເອງ, ແຕ່ໄມ່ຄຳນຶງເຖິງຄຸນຄ່າທີ່ຈະເກີດປະໂຫຍດຕໍ່ຮ່າງກາຍຂອງພວກເຂົາ, ຊຶ່ງມັນທຳໃຫ້ເຮົາຄິດເຖິງພູມປັນຍາຂອງບັນພະບຸລຸດທີ່ສັ່ງສົມ ແລະ ຖິ້ມເປັນມໍລະດົກເອົາໄວ້ໃຫ້. ແຕ່ມໍລະດົກອັນລ້ຳຄ່າເຫຼົ່ານີ້ກັບຖືກລືມເລືອນ ແລະ ໂຍນຖິ້ມໄປຢ່າງໄຮ້ຄ່າໄຮ້ຄວາມໝາຍ, ຈົນເກືອບຈະກາຍເປັນຕຳນານ ຄຳບອກເລົ່າສູ່ລູກສູ່ຫຼານພຽງແຄ່ນັ້ນ. ພາບວິຖີຊີວິດດັ້ງເດີມຕັ້ງແຕ່ເກີດຈົນຕາຍຂອງເຜົ່າຊົນລະເວນຄົນໂບລານ ມີໃຫ້ມອງເຫັນ, ມີໃຫ້ໄດ້ຍິນຢູ່ຕະຫຼອດເວລາ. ອັນນີ້ວ່າເປັນຫຼັກບ້ານທີ່ວ່າ ຄືເຮົາວ່າຈັ່ງໃດ ເປັນ ຫຼັກບ້ານແນ່ນອນ ຖືວ່າເບິດບ້ານເປັນ ນີ້ລະເປັນອັນນ່າ ເຂົາເອີ້ນວ່າຫຼັກບ້ານຄຳ ບ້ານເບິດບ້ານ ຖືວ່າມີງານມີດອງບໍ່ ຫຼືວ່າມີຮີດມີຄອງອື່ນໆ ເຮົາເຮັດ ເຮົາຕ້ອງໄດ້ມາຂໍເພິ່ນກ່ອນ ເຮົາຈັ່ງເຮັດ. ຕົວໜຶ່ງ ສອງມາລະ ສົມມຸດວ່າໃນບ້ານໃນເມືອງເຮົາບໍ່ຢູ່ເຢັນເປັນສຸກ ສົມມຸດວ່າຫັ້ນນະ ບາງເທື່ອກະ 3 ປີກະມີ 4 ປີກະມີ 5 ປີກະມີ ກະອີງຕາມ ບາງ ລະກະມາບູຊາເພິ່ນນີ້ແຫຼະ ມາແປງວ່າຊັ້ນຊະ. ລະຄັນວ່າມັນລຽລໍກັນ ເຮົາມາເບິ່ງການເຈັບການເປັນນີ້ ຄັນວ່າມັນເປັນແຮງກະບາງເທື່ອປີໜຶ່ງເທື່ອໜຶ່ງກະມີ ມັນກະອີງຕາມຄືກັນຕົວະ. ເຮັດຮີດ. ເອີ ຮີດຫັ້ນແຫຼະ. ເຮັດຮີດນີ້ກໍຄືຄົນເບິດບ້ານທີ່ວ່າມາ ມາແປງໝົດບ້ານນີ້ແຫຼະ. ມີ 200 ຄອບຄົວກະ 200 ມີເຕັມນີ້ແຫຼະມາຫຸ້ມກັນ. ມີຜູ້ເຖົ້າເປັນຜູ້ພາເວົ້າພາ ມີແລ້ວເວີຍ. ທຽນນີ້ເຮືອນໜຶ່ງຄູ່ໜຶ່ງ. ມາຂໍ ຄາລະວະ ມາຂໍ ແມ່ນແຫຼະ ມາແປງເພິ່ນ. ເອີ ມາແປງເພິ່ນ ໃຫ້ຢູ່ດີມີແຮງ. ເອີ ໃຫ້ຢູ່ດີມີແຮງ ບໍ່ໃຫ້ເຈັບໃຫ້ໄຂ້. ແລະຈາກນັ້ນຄັນໄດ້ແປງແລ້ວກະເຮົາຄະລຳ ຄັນຕາມແຕ່ເກົ່າຫັ້ນ 3 ມື້ 3 ຄືນ ເຂົ້າບ້ານບໍ່ໄດ້ເດ້. ຄົນນອກ. ເອີ ຄົນນອກ ຄົນໃນບ້ານອອກບໍ່ໄດ້ ຄົນນອກເຂົ້າບໍ່ໄດ້. ໂອ້ ຖືວ່າ ໄດ້ກັນ ສັກຫຼັກແລ້ວໃສ່ພົດໄມ້. ຫາກດຽວນີ້ຫັ້ນ ພຽງແຕ່ຄືນດຽວ ເທົ່ານັ້ນດອກ. ເຮັດນີ້ເຮັດຄູ່ປີບໍ່? ມັນເວົ້າບໍ່ໄດ້ ຄັນວ່າມັນບໍ່ມີແນວຜິດ ເຮົາກໍບໍ່ໄດ້ເຮັດ ບໍ່ໄດ້ເຮັດ. ລາງເທື່ອກໍ 3 ປີກໍມີ 4 ປີກໍມີ. ລາງເທື່ອກໍ ຄັນວ່າມັນມີແນວຜິດ ປີໜຶ່ງສອງເທື່ອກໍມີ. ມັນກໍ ຄວາມຜິດນີ້ແມ່ນອັນໃດເປັນຕົ້ນຕໍ? ຜິດນີ້ເດີ ສົມມຸດວ່າ ໜຶ່ງນີ້ ຈະເອົາງູເຂົ້າບ້ານເປັນໂຕ. ສອງ ຫຼືວ່າເປັນຟານເປັນຫຍັງຈະເອົາເຂົ້າເປັນໂຕ ກໍຜິດ. ສາມ ເຈົ້າຍິງປືນຢູ່ກາງບ້ານ ເຈົ້າກໍຜິດ ເຈົ້າຕ້ອງໄດ້ແປງ. ເລື່ອງສັງຄົມໜຶ່ງ ເລື່ອງແມ່ຍ່າແມ່ຍິງ ເລື່ອງເອົາກັນນະ ມີລູກ ບໍ່ໄດ້ແຕ່ງງານ ບໍ່ໄດ້ຫຍັງ ບໍ່ກ່ຽວ ບໍ່ກ່ຽວໂຕນີ້. ຄືວ່າເຮົາໄດ້ເຮັດເບິດບ້ານເບິດເມືອງ ໄດ້ມາຢູ່ມາກິນອີ່ຫຍັງນຳກັນ ແລ້ວກໍຢູ່ດີມີແຮງ ກໍແມ່ນມີການຟົດຟື້ນມ່ວນຊື່ນກັນຢູ່ໃນນີ້. ແມ່ນແຫຼະ. ມີຕີຄ້ອງຕີກອງນຳບໍ່? ບໍ່ ບໍ່ມີ ບໍ່ມີ ມີແຕ່ວ່າເພິ່ນມາຕັ້ງກະຖານ ແລ້ວກໍມີທຽນມີຫຍັງ ກະຄົນໝົດບ້ານນີ້ແຫຼະເອົາມາຈັບ ແລ້ວກະໄຫວ້ ເອົາແຕ່ຊິເວົ້າໃຫ້ ວ່າຊາ ຈັ່ງຊີ້ຊະເນາະ ມີແຮງ ບໍ່ໃຫ້ເຈັບໃຫ້ໄຂ້ຫັ້ນນະ. ນັ້ນຄືຂໍ້ຫ້າມ ໄມ່ໃຫ້ຜິດຮີດຜິດຄອງຂອງເຜົ່າຊົນລະເວນຄົນໂບລານ. ສົມມຸດວ່າໄປຂໍເມຍນີ້ເນາະ ສົມມຸດວ່າມື້ນີ້ນີ້ຊິໄດ້ແຕ່ງງານ ສົມມຸດວ່າຊັ້ນຊະ ຄັນເວົ້າແທ້ຫັ້ນ ຕັ້ງໄປຂໍເມຍ ຄັນຊິເວົ້າຄືຄວາມລາວລຸ່ມເຮົາຫັ້ນນີ້ນະ ສ່ວນວ່າຕອນແລງນີ້ເນາະ ຂ້ອຍຊິໄປຂໍເມຍ ແລ້ວກໍມີເຫຼົ້າໃຫ້ໜຶ່ງ ແລ້ວກໍເອີ້ນພີ່ນ້ອງມາຖາມ ເວົ້າເລື່ອງຄວາມຮັກ ຄວາມມັກ ເຈົ້າພໍມົກພໍໃຈບໍ່? ເຂົາຄັກບໍ່? ເຈົ້າບໍ່ຕິໜີ້ຕິຫັ້ນບໍ່? ບໍ່ຕິທຸກຕິຍາກບໍ່? ບໍ່ ຄັນວ່າບໍ່ລະໄປ ສາມາດຢູ່ນຳກັນໄດ້ບໍ່? ແລ້ວກໍໄປເບື້ອງຜູ້ຍິງ ກິນເບື້ອງຜູ້ຍິງກ່ອນໄດ໋. ຄັນຕາມແຕ່ເກົ່າ ອັນໄປກິນເບື້ອງຜູ້ຍິງນີ້ຄືນໜຶ່ງ ມື້ໜຶ່ງກັບຄືນໜຶ່ງວ່າຊັ້ນຊະ ແລ້ວກໍເອົາເມຍຕົວນັ້ນມາ ເອົາເມຍມາ ມາກິນນຳເຮົາອີກ ແລ້ວກໍມື້ໜຶ່ງຄືນໜຶ່ງ ແລ້ວກໍນອນນຳຜົວຫັ້ນສາມຄືນ ກໍກັບ. ຫາກຖາມຄວາມຝັນຫັ້ນແລ້ວ ຄວາມຝັນຫັ້ນມັນບໍ່ປະດອກ. ອ້າວ ເພິ່ນຖາມກັນວ່າຈັ່ງໃດບາດນີ້? ວ່າ ຫ້ວຍ ສົມມຸດວ່າມັນຈົບສາມຄືນເນາະ ນອນ ດຽວໆ ຢາກຖາມພໍ່ບ້ານວ່າ ນອນນຳຜູ້ຍິງຫັ້ນສາມຄືນ? ແມ່ນ ບໍ່ ນອນນຳຜູ້ຊາຍກ່ອນສາມ ນອນນຳຜູ້ຊາຍກ່ອນສາມຄືນ. ແລ້ວກໍຖາມກັນໂລດບໍ່? ຖາມແບບລັກສະນະ ໂອ້ ມັນຈົບສາມຄືນແລ້ວເນາະ. ເຮົາກໍລົງ ມັນມີຕູບເດ້ ມີຕູບ ແລ້ວກໍເອົາເຖົ້າເອົາແກ່ມາ ມັນກໍມີດອກຜູ້ຖາມ. ສົມມຸດວ່າ ຄືຂ້ອຍນີ້ຊິຖາມອ້າຍມາກເນາະ ຈະໄດ້ ດຽວນີ້ຢາກຖາມເຈົ້າ ໄດ້ນອນນຳກັນສາມຄືນແລ້ວ ເຈົ້າຝັນຈະໃດ? ຄັນວ່າແນວດີເຈົ້າກໍບອກ ແນວຊົ່ວເຈົ້າກໍບອກ ບອກເບິດ ບອກມາເບິດໂລດ. ຄັນແນວບໍ່ດີມັນກໍມີແນວ ອັນນ່າ ເຂົາເອີ້ນວ່າວິທີແກ້ມັນຫັ້ນນະ. ຄັນເວົ້າເລື່ອງຮີດລະເວນເຮົານີ້ ຄັນເວົ້າເລື່ອງຝັນນີ້ ບໍ່ເຖິງຂັ້ນວ່າຊິແຍກກັນດອກ. ບໍ່ຄືຍາເຮີນ. ຍາເຮີນນີ້ກະສ່ວນໜຶ່ງ ຜູ້ມັກກັນກະບໍ່ແຍກກະມີ. ເຮົາລະເວນເຮົາບໍ່ເຄີຍມີຈັກເທື່ອ. ກະເຄີຍມີເລື່ອງມ່ວນຢູ່ວ່າຊັ້ນນະ. ນີ້ ໂຕນີ້ຫັ້ນຂັ້ນຕອນທີໜຶ່ງ. ຂັ້ນຕອນທີສອງບາດນີ້ ສົມມຸດວ່າມັນຈົບແລ້ວນອນ ແບບວ່າຖາມອັນນ່າ ເລື່ອງຄວາມຝັນຄວາມຫຍັງ ແລ້ວກະກັບເມືອນອນນຳຜູ້ຍິງບາດ. ນອນນຳຜູ້ຍິງ. ກະຊັ້ນອີກໄດ໋. ຄົບສາມຄືນອີກ ກໍເອົາເຖົ້າເອົາແກ່ຖາມອີກ. ໂອເຄ ບໍ່ມີຫຍັງກະຢູ່ນຳຜູ້ຍິງພຸ້ນເລີຍແລ້ວ ຜູ້ຊາຍເຮົາ. ແນວນັ້ນ. ບາດນີ້ສົມມຸດວ່າຝັນດີຢູ່ ແຕ່ບໍ່ຢາກເອົາເດ້ ບໍ່ຢາກເອົາ ກໍວ່າຝັນບໍ່ດີ. ບໍ່ໄດ້ແລ້ວເວີຍ. ໂອ້ຍ ຝັນບໍ່ດີ ບໍ່ດີ ເຂົາກໍສັງເກດການເຈົ້າໄດ້ ເຂົາສັ່ງຊາເຈົ້າໄດ້ ເຈົ້າຕົວະບໍ່ໄດ້. ຂອງມັນມີເຖົ້າມີແກ່ຄັກແນ່. ບໍ່ແມ່ນວ່າເອົາແຕ່ຊິເວົ້າ. ພະອາທິດດວງກົມສີແດງ ເຄື່ອນຄ້ອຍລອຍຜ່ານປຸຍເມກ ເພື່ອຜັນຜານການເວລາໃຫ້ເຄື່ອນຕາມ ແລ້ວຈົດບັນທຶກເລື່ອງລາວຂອງສັບພະສິ່ງຈາລຶກໄວ້ບົນຜືນແຜ່ນດິນ ເຊັ່ນເລື່ອງລາວຂອງເຜົ່າຊົນລະເວນຄົນໂບລານ ທີ່ຍັງຄົງວິຖີຊີວິດດັ້ງເດີມຂອງພວກເຂົາເອົາໄວ້ຢ່າງຄົງໝັ້ນ. ແລະນີ້ຄືອີກໜຶ່ງເລື່ອງລາວຂອງຊາດພັນມະນຸດ ທີ່ດວງຕະວັນໄດ້ຈານຈາລຶກບັນທຶກໄວ້ໃນຜືນແຜ່ນດິນ. ນັ້ນຄືເລື່ອງລາວປະເພນີພິທີກຳການຮຽກຂວັນຂອງຜູ້ປະສົບ ເຄາະຫາມຍາມຮ້າຍໃຫ້ກັບຄືນສູ່ຕົວຕົນຂອງຄົນນັ້ນ. ນິບບານັງສະລະນັງຄັດສາມິ. ຕຸຕິຍຳປິພຸດທັງອາຍຸວັດທະນັງເຕ ຊີວິຕັງຍາວະນິບບານັງສະລະນັງຄັດສາມິ. ຕຸຕິຍຳປິທຳມັງອາຍຸວັດທະນັງເຕ ຊີວິຕັງຍາວະນິບບານັງສະລະນັງຄັດສາມິ. ຕຸຕິຍຳປິສັງຄັງອາຍຸວັດທະນັງເຕ ຊີວິຕັງຍາວະນິບບານັງສະລະນັງຄັດສາມິ. ຕະຕິຍຳປິພຸດທັງອາຍຸວັດທະນັງເຕ ຊີວິຕັງຍາວະນິບບານັງສະລະນັງຄັດສາມິ. ຕະຕິຍຳປິທຳມັງອາຍຸວັດທະນັງເຕ ຊີວິຕັງຍາວະນິບບານັງສະລະນັງຄັດສາມິ. ຕະຕິຍຳປິສັງຄັງອາຍຸວັດທະນັງເຕ ຊີວິຕັງຍາວະນິບບານັງສະລະນັງຄັດສາມິ. ເອົາມືເຈົ້າໃສ່ຫັ້ນ. ຊະຍັນໂຕ ໂພທິຍາ ມູເລ ສັກກາຍານັງ ນັນທິວັດທະໂນ ເອວັງຕະວັງ ວິຊະໂຍ ໂຫຫິ ອັບປະລາຊິຕະປັດລັງເກ ສີເສ ປະທະວີ ບຸກຄະເລ ອະພິເສເກ ສັບພະພຸດທານັງ ອັກຂະປະໂຕ ປະໂມທະຕິ ສຸນັກຂັດຕັງ ສຸມັງຄະລັງ ສຸມຸທິຕັງ ສຸຍິດທັງ ພະນາມະຈາລິສຸ ປະທັກຂິນັງ ກາຍະກຳມັງ ວະຈີກຳມັງ ມະໂນກຳມັງ ປະນິທິເຕ ປະທັກຂິນາ ປະທັກຂິນາ ກັດຕະວາ ລະພັນຕະເທ ປະທັກຂິເນ ສັກກັດຕະວາ ພຸດທະລັດຕະນັງ ໂອສະທັງ ອຸດຕະມັງ ວະລັງ ຫິຕັງ ເທວະມະນຸດສານັງ ພຸດທະເຕເສນະ ໂສດທິນາ ນັດສະຕຸ ປັດທະວາ ສັບເພ ທຸກຂາ ວຸປະສະເມັນຕຸເຕ. ສັກກັດຕະວາ ທຳມະລັດຕະນັງ ໂອສະທັງ ອຸດຕະມັງ ວະລັງ ປະລິລາໂຫ ປະສະມະນັງ ທຳມະເຕເສນະ ໂສດທິນາ ນັດສະຕຸ ປັດທະວາ ສັບເພ ພະຍາ ວຸປະສະເມັນຕຸເຕ. ຍັນທຸນິມິດຕັງ ອະວະມັງຄະລັນຈະ ໂຍຈະມານະໂປ ສະກຸນນັດສະ ສັດໂທ ປະປາຄະໂຫ ທຸໂສປິນັງ ອາຄັນຕັງ ພຸດທານຸພາເວນະ ວິນາສະເມັນຕຸ. ຍັນທຸນິມິດຕັງ ອະວະມັງຄະລັນຈະ ໂຍຈະມານະໂປ ສະກຸນນັດສະ ສັດໂທ ປະປາຄະໂຫ ທຸໂສປິນັງ ອາຄັນຕັງ ທຳມານຸພາເວນະ ວິນາສະເມັນຕຸ. ຍັນທຸນິມິດຕັງ ອະວະມັງຄະລັນຈະ ໂຍຈະມານະໂປ ສະກຸນນັດສະ ສັດໂທ ປະປາຄະໂຫ ການຮຽກຂວັນ ປຽບສະເໝືອນການເສີມສ້າງກຳລັງໃຈໃຫ້ກັບຜູ້ປະສົບເຄາະ ໃຫ້ກັບມາດີເໝືອນດັ່ງເດີມ. ເສເສ ມື້ນີ້ແມ່ນມື້ສັນ ວັນນີ້ແມ່ນວັນດີ ວັນດິດຖີອະມຸດຕະໂຊກ ຕູກໃບນີ້ແມ່ນຕູກໄມ້ຈັນ ຂັນອັນນີ້ແມ່ນຂັນມະຫາລາດ ຈາກປາສາດອິນທາ ປ້ອນລົງມາໃຫ້ໝູ່ເຈົ້າ ໃຫ້ຜູ້ເຖົ້າໄດ້ແຕ່ງພະຂວັນ ສີອົງອ້ວນອ່ອນນ້ອຍ ແສງແກ້ວສອງຈຽມຈ້ອຍ ນັ່ງຮຽງກັນ ມີທັງຂັນເບັນຈະມາດ ງາມອົງອາດຊອມມາລາ ຜູ້ໃດມາພົບພໍ້ງາມກະດໍ ຄົນມາເຫັນແຕ່ງແຕ່ເວັນຮອດຮຸ່ງເຊົ້າ ສອງໜໍ່ເຈົ້າລູກພໍ່ພະຍາແທນ ວ່າມາເຢີຂວັນເອີຍ 30 ໝໍຫຼວງແລ່ນມາແຕ່ພູນ້ອຍ ມາຊ່ອຍຄູນຊ່ອຍຍໍຂວັນຫຼານເຈົ້າເດີ 30 ໝໍນ້ອຍແລ່ນມາແຕ່ພູຫໍພູໂຮງ ມາຊ່ອຍຄູນຊ່ອຍຍໍຂວັນຫຼານເຈົ້າເນີ. ເຈັດໃບຍໍເພິ່ນຊິນຳມານູນເຈົ້າແລ້ວ ເຈັດໃບຄູນເພິ່ນຊິນຳມາຄ້ຳເຈົ້າແລ້ວ ນ້ຳເຕົ້າແກ້ວອອກບໍ່ເຢັນດີ ກໍຮັກເຢັນອີ່ຫຼີ ເໝືອນດັ່ງນ້ຳໄຫຼອອກປາກ ຈັບລາຊະສີຕົວເກັ່ງກ້າ ມື້ນີ້ແມ່ນມື້ສະຫງ່າ ໝໍເຖົ້າວ່າມື້ຄູນ ວ່າມາເຢີຂວັນເອີຍ ຂວັນແຂ້ງກໍໃຫ້ມາຢູ່ແຂ້ງຢ່າລາ ຂວັນຕາກໍໃຫ້ມາຢູ່ຕາຢ່າຟາກ ຂວັນປາກກໍໃຫ້ມາຢູ່ປາກຢ່າໜີ ຂວັນເກສີ ແລະເກດເກົ່າ ຕາບຕໍ່ເຖົ້າຈົນຮອດຈອມພົມ ມາເຊີຍຊົມຂວັນອ່ອນ ມາເຊີຍຊົມສອງອ່ອນ ວ່າມາເຢີຂວັນເອີຍ ໃຫ້ເຈົ້າຕັບແຕ່ນີ້ຕໍ່ໄປ ໃຫ້ເຈົ້າມີເຮືອນຫຼັງໃຫຍ່ ໃຫ້ເຈົ້າມີໄພພົນແສນ ທັງໄດ້ແກ້ວໄດ້ແຫວນຫຼາຍເຫຼືອຫຼາກ ສິ່ງຂອງມາກຫຼັ່ງມາໂຮມ ສຽງຄົມຄົມຄີຄືນ ໃຫ້ໄດ້ລື່ນຄົນທັງປວງ ຢ່າຂັດຂວາງໂຊກລາບ ມີຄົນກາບວັນທາ ໃຫ້ເຈົ້າມີສວນພັນວາ ໃຫ້ເຈົ້າມີນາພັນໄຮ່ ທັງໝູໝາເປັດໄກ່ງົວຄວາຍ ຊ້າງແລະມ້າ ມີຂ້ອຍຂ້າພໍ່ພັນ ມານຳກັນກຸສົນເກົ່າ ທັງພວກເຜົ່າວົງວານ ທັງກິນທານຢ່າໄດ້ຂາດ ທັງຕັກບາດແລະຈັງຫັນ ວ່າຈັດຕາໂຣ ທຳມາ ວັດທັນຕິ ອາຍຸ ວັນໂນ ສຸຂັງ ພະລັງ ມັງສັງ ເນື້ອຜິວພັນຢ່າແຫ້ງຫ່ຽວ ຄົນຫຼຽວເຫັນໃຫ້ຜ່ອງແຜ້ວ ເຫັນແລ້ວໃຫ້ສ່ອງນຳ ຍຶດກຳແລ້ວໂທສາຫາຍໂທດ ຄວາມໂກດນັ້ນຫາຍສິ້ນປິນໜີ ຢ່າໄດ້ມີມາຕ້ອງສະໜອງນຳກຳໄລ ຄິດອັນໃດທຳອັນໃດ ຄ້າອັນໃດກໍໃຫ້ໄດ້ສົມດາມປັດຖະໜາ ວ່າຈັດຕາໂຣ ທຳມາ ວັດທັນຕິ ອາຍຸ ວັນໂນ ສຸຂັງ ພະລັງ ສາ ເມື່ອໝໍຜູ້ທຳພິທີກ່າວຄຳຮຽກຂວັນເສັດ, ຜູ້ເຂົ້າຮ່ວມພິທີກໍຈະທຳການຜູກຂໍ້ໄມ້ຂໍ້ມືຜູ້ຖືກຮຽກຂວັນດ້ວຍດ້າຍສາຍສິນ ພ້ອມທັງເງິນທີ່ຜູກຕິດມາດ້ວຍ, ແລ້ວກ່າວໃຫ້ສິນໃຫ້ພອນ ໃຫ້ມີໂຊກມີລາບ, ມີຊີວິດຈະເລີນຮຸ່ງເຮືອງຂຶ້ນນັບແຕ່ນີ້ຕໍ່ໄປ. ໂດຍໝໍຜູ້ທຳພິທີຈະເປັນຄົນແຣກທີ່ຜູກຂໍ້ມື. ໃຫ້ເຈົ້າເມືອເຮືອນ ລູກໄປສວນ ໃຫ້ເຈົ້າເມືອບ້ານ ຄວາມປອດໄພ ຢ່າໄດ້ມີ ໃຫຍ່ພຽງຕໍເຈົ້າໄດ້ຫັກ ໃຫຍ່ພຽງຫຼັກເຈົ້າໄດ້ກົນ ເຈົ້າໄດ້ໝຸ່ນເໝືອນຕອງ ເຈົ້າໄດ້ໝອງເໝືອນເຖົ້າ ເຈົ້າໄດ້ເກົ່າເສຍສີ ກິນໝາກພີກໃຫ້ເຈົ້າຫາບ ຂ້ຽວໝາກພີກໃຫ້ເຈົ້າຄາຍ ໃຫ້ເຈົ້າຄືນມາດາຍທ້ອງເປົ່າວ່າ ອຸອະ ມຸມະ ມູນມາ ມະຫາມູນ ມັ່ງໝັ້ນຍືນ ໝັ້ນຍືນເດີ. ສາເຫດທີ່ເຮັດສູ່ພິທີສູ່ຂວັນນີ້ເນາະ ເນື່ອງຈາກວ່າເປັນການສະເດາະເຄາະທີ່ວ່າໄດ້ເກີດອຸບັດຕິເຫດຂຶ້ນ ທີ່ວ່າອັນນັ້ນນະ ມາແຕ່ໂຮງຮຽນນະ ໂຮງຮຽນນະ ລົດໄປຕຳໜ້າໝາ ຕຳໝາແລ້ວເຮັດໃຫ້ໜ້າຕານີ້ບາດ ແລ້ວກໍໄປປິ່ນປົວແລ້ວ ກໍເລີຍວ່າຕາມປະເພນີລາວເຮົາຕ້ອງໄດ້ມາເຮັດພິທີບາສີສູ່ຂວັນເພື່ອສະເດາະເຄາະນະ. ແລ້ວທຸກຄົນທີ່ເກີດເຫດການຈັ່ງຊີ້ຂຶ້ນ ຊິເຮັດສູ່ຄົນບໍ່? ຖ້າວ່າໃນປະເພນີລາວເນາະ ຖ້າວ່າເກີດເຫດການນີ້ຂຶ້ນ ເຮົາຕ້ອງມີການຜູກແຂນບາສີສູ່ຂວັນ ເພື່ອວ່າຈະສົ່ງເຫດການທີ່ຮ້າຍໆຜ່ານໄປນຳອະດີດທີ່ຜ່ານມາ ແລະ ຮັບເອົາເຫດການດີໆໃນອະນາຄົດ ຫຼືວ່າປັດຈຸບັນ. ຊາຍໜຸ່ມຜູ້ນີ້ຂັບລົດປະສົບອຸບັດຕິເຫດໄດ້ຮັບບາດເຈັບ ຈຶ່ງຕ້ອງມາທຳພິທີລຽກຂວັນໃຫ້ກັບມາສູ່ຕົວຕາມຄວາມເຊື່ອຂອງຄົນໃນທ້ອງຖິ່ນນັ້ນ. ຫຼັງຈາກທີ່ພໍ່ໝໍຜູ້ທຳພິທີຜູກຂໍ້ມືໃຫ້ກັບຜູ້ປະສົບເຄາະຮ້າຍແລ້ວ, ຜູ້ເຂົ້າຮ່ວມພິທີທັງໝົດຈະລຽງກັນເຂົ້າມາຜູກຂໍ້ມືໃຫ້ກັບຜູ້ທີ່ປະສົບເຄາະກັບ ເພື່ອຮຽກຂວັນທີ່ຕົກຫຼົ່ນຫາຍໄປໃຫ້ຄືນກັບມາ, ໃຫ້ເຄາະຮ້າຍເຫຼົ່ານັ້ນເລືອນຫາຍໄປໃນອະດີດ ເພື່ອເລີ່ມຕົ້ນຊີວິດໃໝ່ທີ່ມີໂຊກມີໄຊ, ມີແຕ່ສິ່ງທີ່ດີງາມຜ່ານເຂົ້າມາໃນຊີວິດ, ຈະໄດ້ເປັນຄົນໃໝ່ທີ່ມີຊີວິດໃໝ່ທີ່ສຸກສົມບູນ. ຂະນະທີ່ຜູ້ເຂົ້າຮ່ວມພິທີກຳລັງຜູກຂໍ້ມືຢູ່ບົນເຮືອນ, ທາງດ້ານລ່າງພວກແມ່ຄົວຕ່າງຂະໝີຂະໝັນປຸງແຕ່ງອາຫານ ເພື່ອໃຫ້ເສັດທັນທີ່ຈະລ້ຽງແຂກຜູ້ມາຮ່ວມງານຫຼັງຈາກເສັດພິທີ. ໃນງານພິທີບາຍສີຮຽກຂວັນ, ນອກຈາກຈະຜູກຂໍ້ມືໃຫ້ກັບຜູ້ປະສົບເຄາະຮ້າຍແລ້ວ, ແຂກຜູ້ທີ່ເຂົ້າຮ່ວມພິທີທີ່ມາຈາກແດນໄກ ກໍຍັງຖືກຜູກຂໍ້ມືເພື່ອອວຍໂຊກອວຍໄຊ ໃຫ້ມີໂຊກມີລາບ, ມີຄວາມຈະເລີນຮຸ່ງເຮືອງໃນຊີວິດດ້ວຍເຊັ່ນກັນ. ມີແຕ່ເອົາຜົວເອົາເມຍ ຫຼືວ່າໃຫ້ໂຊກໃຫ້ໄຊເດັກນ້ອຍຂຶ້ນເຮືອນໃໝ່ ກະແມ່ນເຮັດພາຂວັນໄດ້ຄືກັນ. ຂຶ້ນເຮືອນໃໝ່ ເດັກນ້ອຍເກີດໃໝ່ ຈັ່ງຊີ້ນະ. ຜູ້ໃດເຂົາມັນມີຖານະພໍກິນພໍໃຊ້ ເຂົາກະເຮັດໃຫ້. ວັນເກີດຈັ່ງຊີ້ ເຂົາກະເຮັດເປັນພາຂວັນຄືກັນ. ມາ ມາ ມາ. ການທຳພິທີຮຽກຂວັນນີ້ ບາງທ້ອງຖິ່ນ ບາງທ້ອງທີ່ ຈະຮຽກວ່າພິທີບາຍສີຮຽກຂວັນ ເພາະໃນການກະທຳພິທີຈະມີບາຍສີເປັນຫຼັກໃນການທຳພິທີ. ບາຍສີຈະເລັກຫຼືໃຫຍ່ຂຶ້ນຢູ່ກັບຖານະຂອງຜູ້ຈັດທຳພິທີ. ໂດຍຜູ້ເຄາະຮ້າຍແບບນີ້ແທບຈະທຸກຄົນຈະຕ້ອງຈັດທຳພິທີກຳນີ້ຂຶ້ນມາ. ການທຳພິທີບາຍສີຍັງມີອີກມາກມາຍຫຼາກຫຼາຍພິທີກຳ, ໄມ່ວ່າຈະເປັນພິທີແຕ່ງງານຂອງໜຸ່ມສາວ, ເດັກເກີດໃໝ່, ຂຶ້ນບ້ານໃໝ່, ຊື້ລົດຄັນໃໝ່ ຫຼືກັບມາຈາກຕ່າງບ້ານຕ່າງເມືອງ ແລະເຫດການຕ່າງໆທີ່ເກີດຂຶ້ນອີກມາກມາຍຫຼາກຫຼາຍຢ່າງ, ທັງເລື່ອງຮ້າຍ ແລະເລື່ອງດີ. ພວກເຂົາຈະຈັດທຳພິທີກຳບາຍສີຂຶ້ນ ຕາມຮີດຕາມຄອງປະເພນີຂອງພວກເຂົາ, ຕາມບັນພະບຸລຸດທີ່ສືບສານກັນມາຈົນເຖິງປັດຈຸບັນ. ອັນນີ້ເນາະ ຕາມຮີດຄອງປະເພນີແຕ່ດຶກດຳບັນຂອງບ້ານເຮົາເນາະ ຂອງລາວເຮົານີ້ວ່າຊັ້ນເນາະ. ເວົ້າເລື່ອງການສູ່ຊຳລາບາສີນີ້ ມັນກະຫຼາຍເນາະ ຮີດຄອງສອງປະການເຮົານະ. ແຕ່ວ່າແຕ່ລະອັນຢາກຄ້າຍຄືກັນ ແຕ່ມີອັນແຕກຕ່າງເນາະ. ອັນສົມມຸດຄືມື້ນີ້ເນາະ ງານມື້ນີ້ ໝາຍຄວາມວ່າຜູ້ ງານເຮົາເຮັດມື້ນີ້ນີ້ ໝາຍຄວາມວ່າຜູ້ກ່ຽວແມ່ນຖືກເຄາະເຂັນເດັນຮ້າຍ. ຍົກຕົວຢ່າງວ່າຄືຫຼານນີ້ແມ່ນລົດຂວມວ່າຊັ້ນຊະ. ອັນນີ້ກໍແມ່ນງານໜຶ່ງທີ່ວ່າທາງຄອບທາງຄົວເພິ່ນມີສັດທາມາລາແລ້ວຈະເຮັດ. ແຕ່ວ່າຄຳເວົ້າ ຄຳເຊີນ ເນື້ອໃນຈິດໃຈຂອງພິທີການຕ່າງແຫຼະເນາະ ຕ່າງ. ອັນຖືວ່າເປັນການອວຍໂຊກອວຍໄຊ ແລ້ວກະການມັດແຂນນັ້ນ ຄວາມເວົ້າຫັ້ນກະຕ່າງເນາະ. ເພິ່ນຈະວ່າເປັນຫຍັງ ຜູ້ເບື້ອງຊ້າຍຄວນມາ ຜູ້ເບື້ອງຂວາຄວນຢູ່ເນາະ. ເຄາະກະບໍ່ໃຫ້ເຫັນ ເຂັນບໍ່ໃຫ້ຂາດ ແນວນັ້ນແນວນີ້ ມັນກະມີຄວາມເວົ້າຢູ່ນະ ມັນຕ່າງກັນນະ. ບັດນີ້ສົມມຸດວ່າເຮົາຜູກແຂນຮັບໂຊກຮັບໄຊບໍ່ ເປັນຕົ້ນວ່າຊື້ລົດໃໝ່ບໍ່ ຂຶ້ນເຮືອນໃໝ່ບໍ່ ຈັ່ງຊັ້ນ ມັນກະແນວໜຶ່ງອີກເນາະ. ແຕ່ວ່າພິທີແຕ່ງພາຂວັນ ອັນນີ້ອີງຕາມທ້ອງຖິ່ນ ອີງຕາມບ້ານເນາະ. ກັບບາງບ້ານເພິ່ນກໍເຮັດເກົ້າຍອດເກົ້າຊັ້ນ ເກົ້າຊໍເກົ້າຫຍັງ ມັນກໍຫຼາຍອັນເນາະ. ເຮົາຊິໄປເຫັນຫຼາຍບ່ອນເນາະ. ຄືມັນເປັນປະເພນີແຕ່ລະໝູ່ບ້ານ ຫຼືວ່າມັນເປັນຕາມຖານະ? ໂຕນີ້ມັນບໍ່ເວົ້າເລື່ອງຖານະນີ້ ເພາະວ່າໂຕນີ້ມັນເປັນຕາມແຕ່ລະທ້ອງຖິ່ນ ແຕ່ລະໝູ່ບ້ານ ເລື່ອງການຈັດສັນພາຂວັນພາຫຍັງ. ບໍ່ ຄືຖາມນີ້ ຄືວ່າຖາມນີ້ໝາຍຄວາມວ່າ ຄືເຮັດໃຫຍ່ເຮັດນ້ອຍ ເຮັດນ້ອຍເຮັດໃຫຍ່ນີ້ ມັນເປັນຕາມຖານະ. ແມ່ນ ເຮັດຕາມຖານະ. ຄືການເຮັດນີ້ໝາຍຄວາມວ່າ ຖືຊິທຸກຊິຍາກ ຫຼືຫຍັງກໍຕາມນີ້ ປະເພນີກໍຕ້ອງເຮັດແນວນີ້ ກໍຕ້ອງເຮັດ. ຄັນວ່າໄດ້ເຮັດກໍແມ່ນຕ້ອງຖືວ່າຕ້ອງມີພາຂວັນກັນເຮັດແນວນີ້ນະ. ແຕ່ວ່າເລື່ອງຖານະມັນແນວໜຶ່ງເນາະ ຜູ້ຊິເຮັດໃຫຍ່ເຮັດນ້ອຍນະ ຜູ້ລາງຄົນເພິ່ນກະເວົ້າແລ້ວ ຄືມື້ນີ້ນີ້ກະເຮົາກະຖານະໝູ່ເຮົາກະຊ່ຳນີ້ກະເຮັດຊ່ຳນີ້ ວ່າຊັ້ນຊະເນາະ. ມັນຊິແຕກຕ່າງ ໂອ້ ແຕກຕ່າງ. ລາງເທື່ອເພິ່ນກະເຮັດແບບ ອັນນ່າ ເກົ້າຊັ້ນເນາະ ລາງເທື່ອກະເຮັດເຈັດຊັ້ນ. ມີຍອດນາກ ສົມມຸດວ່າເອົາຜົວໃໝ່ ເອົາເມຍໃໝ່ ຊິຕ່າງໃດ໋ ພາຂວັນຫັ້ນນະ ບໍ່ຄືກັນເນາະ. ເພິ່ນກະຊິເຮັດ ແລ້ວກະມີເພິ່ນຫາບຊີ້ນຫາບປາມາເດ້ ແນວນັ້ນເດ້ ເພິ່ນມາວາງໃສ່ພາຂວັນມາຫຍັງເຮົາໃດ໋ ອັນເພິ່ນແນວໜຶ່ງອີກຫັ້ນນະ. ຕ່າງ ບັດນີ້ຂຶ້ນເຮືອນໃໝ່ເດ້ ບັດນີ້ຊື້ລົດໃໝ່ເດ້ ສັງມັນກໍຕ່າງກັນນະ. ຫຼືວ່າສູ່ຂວັນເດັກນ້ອຍເດ້ ແນວໃດຫັ້ນນະ. ມັນກໍຕ່າງ ແລ້ວຄຳເວົ້າຄຳສູດມັນກໍຕ່າງ ກໍໄປຕາມຈັງຫວະກັນ ໄປຕາມຈັງຫວະທີ່ວ່າເຮົາເຮັດນະ ແນວນັ້ນດອກ. ມັນເປັນຕາມຈັງຫວະ ຄືເຮົາຊິເຮັດ ຫຼືວ່າສູດຂວັນໃຫ້ໃຜ ປ່ວຍເຮົາກໍຕ້ອງເອົາຄຳເວົ້າຂອງຜູ້ປ່ວຍຂຶ້ນມາ. ແມ່ນ ຄືຊິສູດໃຫ້ເລື່ອງເດັກນ້ອຍ ກໍເອົາເດັກນ້ອຍ ເອົາກະເດັກນ້ອຍຂຶ້ນໃໝ່ ຄືສູດມັນຂຶ້ນເຮືອນໃໝ່ກໍ ເອົາເລື່ອງເຮືອນໃໝ່. ຄວາມເວົ້າໃນການສູດກໍຕ່າງ ບໍ່ແມ່ນເອົາອັນດຽວ ມັນກໍມີອັນຕ່າງກັນ. ອັນນີ້ຖືວ່າມື້ນີ້ຫັ້ນ ກິດຈະການຂອງພວກເຮົາມື້ນີ້ ຖືວ່ານີ້ແມ່ນເອີ້ນຂວັນເອີ້ນຫຍັງມາເນາະ ເພາະວ່າຜູ້ກ່ຽວນີ້ພາລົດພາລາງຫຍັງ ລົ້ມຂວ້ຳເຈັບອີ່ຫຍັງ ແລ້ວກໍ ຈຳເປັນເຮົາເອີ້ນມາຫັ້ນນາ ໃຫ້ມັນກັບຄືນຄວາມຈິງ ລະຖືວ່າອັນນີ້ຫາກໝູ່ເຮົາບໍ່ໄດ້ໄປເຮັດນຳກັນ ເພິ່ນໄດ້ຄືພໍ່ລຸງນີ້ເນາະ ໄດ້ນຳພາຜູ້ກ່ຽວນີ້ໄປສອນເອົາຂວັນ ໃສ່ສະວິງໃສ່ເຂົ້າຫຍັງ ໄປສອນເອົາຂວັນບ່ອນມັນເກີດເຫດ ຖ້າມັນພໍເປັນໄປໄດ້ມັນໃກ້ ຖ້າຕ້ອງເຮັດແນວນັ້ນ ເພິ່ນເອີ້ນວ່າສອນຂວັນ ຈັ່ງໄດ້ເຮັດແນວນີ້ເດ້. ຄັນເຄາະຄັນເຂັນແນວນີ້ມັນຈັ່ງຊັ້ນ ຄືວ່າຕົກກົກໄມ້ບໍ່ ຕົກເຮືອນບໍ່ ແນວນັ້ນນະ ເຮົາຢາກເຮັດ ບັດສຸດທ້າຍເຮົາດີແລ້ວ ເພິ່ນໄດ້ໄປສອນ ສົມມຸດວ່າຕົກເຮືອນຫຼັງນີ້ກໍໄປສອນເອົາຂວັນຢູ່ນີ້ ອັນນີ້ແມ່ນປະເພນີພວກເຮົາເນາະ ສອນແລ້ວເຮົາຈັ່ງໄດ້ມາເຮັດຈັ່ງຊີ້. ວິທີການສອນນີ້ສອນແບບໃດ? ເອົາ ເຮົາກໍເອົາປັ້ນເຂົ້າເນາະ ຫຼືວ່າໄຂ່ ໄຂ່ເນາະ ແລ້ວກໍມີຝ້າຍຜູກແຂນ ໃສ່ໃນດ້າງສະວິງເຮົານີ້ ສະວິງເຮົາສອນປາຊັ້ນ ແລ້ວກໍສອນ ເພິ່ນເວົ້າ ເພິ່ນມີຄຳເວົ້າດອກເນາະ ມີຄຳເວົ້າດອກ ຜູ້ເພິ່ນນຳພາເຮົາໄປນະ ສົມມຸດວ່າຄືພໍ່ລຸງຊິພາໄປ ພໍ່ລຸງຊິມີດອກແນວເວົ້າວ່າ ຈັ່ງຊັ້ນຈັ່ງຊີ້ ຄວນເທົ່ານັ້ນເທົ່ານີ້ເດີ ໄດ້ອັນນັ້ນນີ້ ເພິ່ນຊິວ່າໄປດອກ. ເຈົ້າ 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 ໃຫ້ຂວັນມາ ມາແລ້ວຈັ່ງນະ ມາເຮັດຈັ່ງຊີ້ເນາະ ຄືຫຼານນີ້ນະ ແນວນັ້ນ ອັນນີ້ແມ່ນປະເພນີຂອງພວກເຮົາເຄີຍເຮັດ. ຂໍຂອບໃຈ. ຂະໜົບທຳນຽມປະເພນີ ວັດທະນະທຳ ພິທີກຳ ຮີດຄອງຕ່າງໆ ມີເກີດຂຶ້ນ ມີອຸບັດຂຶ້ນ ທົ່ວທຸກທ້ອງຖິ່ນບົນຜືນແຜ່ນດິນຂອງໂລກໃບນີ້. ຂະໜົບທຳນຽມ ຈາຣີດ ປະເພນີ ພິທີກຳ ຮີດຄອງຕ່າງໆ ຍ່ອມແຕກຕ່າງກັນອອກໄປ ຕາມຖິ່ນທີ່ຢູ່ ແລະ ຄວາມເຊື່ອສັດທາຂອງຜູ້ທີ່ອາໄສຢູ່ຕາມທ້ອງຖິ່ນນັ້ນໆ. ຂະໜົບທຳນຽມ ຈາຣີດ ປະເພນີ ພິທີກຳ ຮີດຄອງຕ່າງໆ ຂອງຄົນທ້ອງຖິ່ນໜຶ່ງ ອາດຈະດູແປກປະຫຼາດພິລຶກພິລັ່ນສຳລັບຄົນອີກທ້ອງຖິ່ນໜຶ່ງ, ແຕ່ດູເປັນປົກກະຕິທຳມະດາສຳລັບຄົນທ້ອງຖິ່ນນັ້ນ. ຊຶ່ງເລື່ອງລາວຕ່າງໆເຫຼົ່ານີ້ ໄມ່ສາມາດທີ່ຈະເອົາມາຕັດສິນໄດ້ວ່າ ອັນໄຫນດີ, ອັນໄຫນເລວ, ອັນໄຫນຖືກ, ອັນໄຫນຜິດ. ຂຶ້ນຢູ່ກັບຄວາມເຊື່ອ ແລະ ສັດທາຂອງແຕ່ລະທ້ອງຖິ່ນນັ້ນໆ. ເໝືອນກັບຄຳພູດຂອງນັກປາດຜູ້ຍິ່ງໃຫຍ່ໃນອະດີດໄດ້ກ່າວໄວ້ວ່າ, ຈົ່ງຢ່າສະແຫວງຫາຄວາມສົມບູນທີ່ສຸດ. ໃນຄວາມມືດຍ່ອມມີຈຸດແສງສະຫວ່າງໃຫ້ມອງເຫັນ. ໃນສີຂາວຍ່ອມເຈືອປົນດ້ວຍສີດຳ. ທຸກສັບພະສິ່ງໃນໂລກລ້ວນມິມີອະໄລດີ 100% ແລະ ເລວ 100%. ສະຫວັດດີ. ເຊັນໂປໂຣ ນ້ຳມັນສະກັດເຢັນຈາກທຳມະຊາດ ທີ່ມີປະໂຫຍດຕໍ່ຮ່າງກາຍ ເຊັ່ນ ນ້ຳມັນມະພ້າວ, ນ້ຳມັນລຳຂ້າວ, ນ້ຳມັນກະທຽມ, ນ້ຳມັນງາຂີ້ມ່ອນ ແລະ ອື່ນໆອີກມາກມາຍຫຼາກຫຼາຍຊະນິດ ລວມໄວ້ເປັນໜຶ່ງດຽວໃນໜຶ່ງແຄບຊູນ. ສາມາດຕອບໂຈດທາງດ້ານສຸຂະພາບໃຫ້ກັບທຸກເພດທຸກໄວໄດ້ໃນທຸກມິຕິ. ເຊັນໂປໂຣ ໃຫ້ຄຸນຄ່າ, ໃຫ້ຊີວິດ.